ສະບາຍດີ ສະຫວັດດີຕອນບ່າຍ ມີອະໄລໃຫ້ຊັ້ນຊ່ວຍບ້າງ? ມື້ນີ້ເຮົາຈະເຮັດຄລິບກ່ຽວກັບການກຳນົດລາຍເຈ້ຍ ຄຸນຈະຕ້ອງປົດລັອກໄອໂຟນຂອງຄຸນກ່ອນ. ຄຸນຢືນຢັນໃຊ່ໄໝວ່າ ໃນໂປຣແກຣມ Microsoft Word? ອຸປະກອນເຄື່ອງນີ້. ຢືນຢັນ. ຕົວຢ່າງ ເຮົາຊິກຳນົດໜ້າເຈ້ຍຕົວນີ້ຕາມແບບເນາະ ໄປທີ່ Layout ທີ່ Margin ກູຊິລ້າງເຄື່ອງ ໄປທີ່ Insert ຕົວຢ່າງ ຢູ່ນີ້ມັນເປັນນິ້ວນີ້ ເຮົາຕ້ອງຂຽນກ່ອນ ຕົວຢ່າງ 2.5 ຊັງຕີແມັດ ຕົວນີ້ກໍ 2.5 ໃສ່ເລີຍຂະໜົມ ຊັງຕີແມັດ ກຸງລາທານີ 2.5 ຊັງຕີແມັດ 3.5 ຊັງຕີແມັດ ກົດ ZS ມັນຊິເປັນແນວນີ້. ມັນຊິຍັງບໍ່ປ່ຽນຕົວນີ້ ມັນຍັງບໍ່ປ່ຽນ ເຮົາຕ້ອງໄປກຳນົດຢູ່ ຕ້ອງປ່ຽນຕົວນີ້ກ່ອນ ເຮົາຕ້ອງໄປປ່ຽນ ໄປທີ່ File Option ແລ້ວເລື່ອນຫາ Advanced ເລື່ອນຫາໃສ່ Display ແລ້ວກະ ໜຶ່ງ ສອງ ສາມ ສີ່ ແລະ Show measurement in unit of inches ກຳນົດເປັນຊັງຕີແມັດ ແລ້ວກະກົດໂອເຄ ກົດໂອເຄ ແລ້ວເຮົາມາກຳນົດໃໝ່ ກຳນົດໃໝ່ ຕົວນີ້ເປັນ 2.5 ຊັງຕີແມັດ ຕົວນີ້ກໍ 2.5 2.5 ຊັງຕີແມັດ 2.5 ຊັງຕີແມັດ ຕົວນີ້ 3.5 ຊັງຕີແມັດ 10 ເຮົາມາເບິ່ງວ່າມັນຊິປ່ຽນຕົວນີ້ ມັນໄດ້ຕົວນີ້ 2.5 ຢູ່ເທິງ ຕົວນີ້ 2.5 ທາງຂ້າງກໍ 2.5 ທາງລຸ່ມກໍ 2.5 ທາງຂ້າງແມ່ນຂວາກໍ 3.5 ໂອເຄ ຕົວຢ່າງ ແລ້ວວິທີໃສ່ໜ້າປົກ ເຮົາມາເຂົ້າທີ່ Design ແລ້ວກໍກົດເລື່ອນທີ່ Border Display ແລ້ວເລືອກຂອບມັນ ເລືອກຂອບ ເປັນ SCADA Engineer ຢູ່ທີ່ບໍລິສັດໄຟຟ້ານ້ຳເທີນ 2 ຮຽນຈົບມາຈາກຄະນະວິສະວະກຳການກໍ່ສ້າງ ນະປັດຈຸບັນນີ້ແມ່ນເຮັດວຽກກ່ຽວກັບການຈັດການບໍລິຫານລະບົບ The first ເລືອກເປັນໜ້າທຳອິດ ແລ້ວ Option ຕາມ Text ຕາມ Text ກົດໂອເຄ ໂອເຄ ນີ້ ກໍຈະເຫັນຂອບມັນເປະໂລດ. ໂອເຄ ວິດີໂອນີ້ຈົບພຽງເທົ່ານີ້ ຂໍຂອບໃຈ. ໄປໃສນະ ໄປໃສນະ? ໄປຕະຫຼາດຄ່ະ. ເອີ ເຈົ້າ ຜູ້ສາວ ຜູ້ສາວ.